ଏ ମା ଆସିଗଲେ, ମା ଆସିଗଲେ, ମା କେ ବୁଆ ପଚରା ବୋ। ବୋଇଲେ ଭୋଗ ରାଗ ଦେତା ଭାଞ୍ଜି। ର, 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 ମା କେ ବୁଆ ଯେ ପହଲା ପଚରା, ସେ ହିସାବୁ ଦେବ। ମା କେ ବୁଆ ହୋ। ତୁମେ ଗର୍ଭ କରୁଛ? ଏ ଗର୍ଭ ନାଇଁ, ଗର୍ବ ଏ ମା। ଗର୍ଭ ଭାଙ୍ଗି ଦେଲି। ସ୍ପେଲିଂ ଭୁଲ ହଉଛେ ମହାପ୍ରଭୁ। ବୋଇଲେ କାଣା ଆଇଛ ଇଟା? ମୁଇଁ କୃଷ୍ଣ ମହାପ୍ରଭୁ ଆଇଛେ ରେ। ବେ କୃଷ୍ଣ ମହାପ୍ରଭୁ ଆଇଛ? ଦୁଃଖୀର ଦୁଃଖ ମୋଚନ କରବା ଲାଗି ଘାଏ ଘାଏ ମର୍ତ୍ତ୍ୟପୁରକେ ଆଇଛେ। ଯେ ର ତ, ର ତ ମା। ହେତେ ମୋର୍ ଭାଞ୍ଜିଟେ ଅଛନ୍, ତାକର ଦୁଃଖ ଟିକେ ବହୁତ ବଢିଛେ। କିନ୍ଦ୍ରି ଯା ମା। ଏ ପ୍ରଭୁ। ଶୀଘ୍ର କହ, ଶୀଘ୍ର କହ ରେ। ମୁଇଁ ଯେନ୍ ପିଲାଟାକେ ଭଲ ପାଉଛେଁ, ତାର ବୁଆ ନାଇଁ କରୁଛେ। ରହ, ବାନା ଛାଡି ଯାଉଛେ। ଆଇଲା ରେ, ଆଇଲା। ହଁ। ହେଥିଲାଗି ଚିନ୍ତା ନି କର। ଆଦେ ମୁଇଁ କୃଷ୍ଣ ଗୁରୁ ସହସ୍ର ଗୋପୀକେ ନଚଉଥିଲି ରେ ମା। ଆଦେ ଧରିଥା। ଆରେ କାଣା ଦଉଛ ପ୍ରଭୁ? ଇଟା ରେଣୁ ଦେଲି। ରେଣୁ। ବାପ ପୁଅ ଦୁହି ପଟକେ ଲଗେଇଦେବୁ। ବାପ ପୁଅ ଦୁହି ପଟ ତତେ ଭଲ ପାଇବେ, ଯା। କାଏ ଦେ ରେ ଭାବୁଛୁ ଭାଇ? ମୁଁ ଯାଉଛେ ରେ। ର, ର, କାଏ ଦେ, କାଏ ଦେ। ମୋର୍ ଛୁଆର ଚୁର୍ନା କେବେ ନି ଖାଇବାର ଦେଖ ତ, ମହାପ୍ରଭୁ। ଚୁର୍ନା ଟିକେ ବତା। ଚୁର୍ନା ନି ଛାଡ଼ବା। ଆରେ ସେ ଟେଙ୍ଗା ଦେଇଛୁ ତ? ଟେଙ୍ଗା ତ, ସେଟାକେ ଆନି ପକାବୁ। କାଁ କରବୁ? ଗଣ୍ଡିନୁ ମୁଣ୍ଡଟାକେ ଅଲଗେଇ ଦେବୁ। ହଁ। ଆଉ ଗଣ୍ଡିଟା ନେଇକିରି ତୋର କନ୍ୟାକେ ଚାପି ଚୁହି ଦେବୁ। ଛୁଆକେ ନି ଚୁହେ। ତୋର ଛୁଆ ଚୁର୍ନା ବାସ ଛାଡ଼ିଯିବ, ଯା। ପୁରା ହଁ, ଉତରି ପଡ଼ବ। ତୋର ଘରେ ଆଉ ଗୁଟେ ଅସୁବିଧା ହେଇଛେ ରେ। ମୋର ଅସୁବିଧା ନାଇଁ। ଅସୁବିଧା ହେଇଛେ ରେ। ମୁଁ ଜାନି ପାରୁଛେଁ। ତୋର ଘରେ ଗୁଟେ ଛେଲିଟେ ଅଣ୍ଡା ଦେଇ ନି ପାରବା। ଛେଲି ଅଣ୍ଡା ଦେସି? ନାଇଁ, କର କର ଉଠେ ତୋର ବୁଦ୍ଧି। ଭଲ କୃଷ୍ଣ ମହାପ୍ରଭୁ ଆଉ। 20-25ଟା ନଡ଼ିଆ ଦିଅ। କାଁ କରବୁ? 20-25 ନଡ଼ିଆ ଦିଅ ରେ। ହଁ। କୃଷ୍ଣ ଗୁରୁ, ତୋର ଧୋତି ଖୁଲିଗଲା। ପାଏନ୍ କେ ପିଇମି। ହଁ। ବାଘ ଟିକେ ବେଗେନେ ସାଜମି। ହଁ। ଘରକେ ଗଲେ ମୋର୍ କନ୍ୟା ପିଠା ପୁଡ଼ାବା। ହଁ। ଏ ଚକା ନୟନ ଦେହି। ଧରନ୍। Ready, ready, ready. ବେଟା, ଟ୍ରାଫିକର ମିଟୁଆ ବାଗିର୍ ଲାଗୁଛେ ବାଟେ। ଧନ ରେ। ମଣିର ମା। ମଣିର ମାନେ ବଲବୁ। ମଣିର ମା କହୁଛି, ମଣିମା କହିପାରୁନି। ମତେ ଡାକଲେ ଆଜ୍ଞା? ନା, ତୋ ବାପାକୁ ଡାକିଛି। ନମସ୍କାର। ଆରେ ଧନ, ଯାଅ ଦେଖ। ହ୍ୟାଣ୍ଡସେକ୍। ରାଜା ସହିତ ହାତ ମିଳେଇ। ତୋର ଏଡ଼େ ସାହସ ହେଇଗଲା ନା? ଆଜ୍ଞା, କାଏଁ ଲାଗି ମତେ ଡାକୁଛନ୍ ଆଜ୍ଞା? ଦି ଚାରି ପଇସାର ଚାକିରି କରୁଛୁ। ରାଜା ସହିତ ସମାନ ହେବାକୁ ବସିଛୁ, ମୂର୍ଖରେ। ନି କାଟବାର ବୋଲୁଛୁ। ଏ ବଦମାସ। ଆଜ୍ଞା। ତୋତେ କେତେ ସମୟରୁ ଡାକିଲି? ଆଜ୍ଞା। ଯାଅ ଦେଖିବ ଆମ ଦାଣ୍ଡ ଦାଣ୍ଡରେ। ମୁସ୍କୁଲ କଥା ନି କହ। 24 ଘଣ୍ଟା ଡ୍ୟୁଟି। ଶଲା ଦିନ ନେ ରାତ ନେ ସବୁବେଲେ ଡ୍ୟୁଟି, ଡ୍ୟୁଟି, ଡ୍ୟୁଟି। ହଁ। ମୋର୍ କନିଆ ଅଛେ ଯେ ଡ୍ୟୁଟି ଅଛି ବୋଲିକି କହିଦେଇଛେ। ହଁ। ଗୋ ଘାଇତା ଯୋ ଡ୍ୟୁଟି ବୋଲଛେ। ବେଲେ ଆଜ୍ଞା, ମୋର୍ ଆଜ୍ଞା ଅସୁବିଧା ଅଛେ ଆଜ୍ଞା। କାଣା ଅସୁବିଧା ଅଛେ? ଅସୁବିଧା ଅଛେ ଆଜ୍ଞା। ହଁ। କାଣା ଅସୁବିଧା ହେଇଯିବ? ଏ ରଜା। ଏ ରଜା। ହଁ। ରଜା ବୋ। ଏ। ରଜା ବୋ। କଣ ହେଲା ତୋର? ରଜା ହୋ ରଜା। ହଁ, ହଁ। ନାଇଁ କରେ ଆଉ ତୁମର ଚାକିରି। ରଜା ହୋ ରଜା। ନାଇଁ କରେ ଆଉ ତୁମର ଚାକିରି। ରଜା ହୋ ରଜା। ତୁମର କବାର କରି ଦିନ ଗଲା ସରି। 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 ଇସ୍ତଫା ପତର ନିଅ ତୁମରି, ରଜା ହୋ ରଜା। ନାଇଁ କରେ ଆରୁ ତୁମର ଚାକିରି, ରଜା ହୋ ରଜା। ଏ, ତୋ ଗୋଡ଼ ହାତ ଥାବ ରହୁନି। କାଣା ପାରାଲିସ୍ ଘିଚୁଛେ କେଁ? ସକଳ ଦେହେ ନାରାୟଣ ବସନ୍ତି ଅନାଦି। କହି ଜାନୁ ବୋ, ସକଳ ଘଟେ ନାରାୟଣ, ଶରୀରରେ ନାରାୟଣ ବିରାଜମାନ କରିଛନ୍ତି। ତୋତେ ଲଜ୍ଜା ନାହିଁ, ଲତ ପ୍ରହାର କରୁଛୁ। କେତେ ବୁଦ୍ଧି ହେବ ସାମାନ୍ୟ ଦୂତ ମୁତ। ଆଜ୍ଞା। ଯାଅ ଦେଖିବୁ ଯାଅ। ନି ପାରେ ଆଜ୍ଞା। ପାରିବୁନି? ଅସୁବିଧା ହଉଛି। ଦୁଃଖର କଥା ନାଇଁ କହନ, ଘର ଜଞ୍ଜାଲ ବଢ଼ି ଗଲାନ। ଘରର କଥା ନାଇଁ କହନ, ଘରେ ମୋର କେହି ନାଇଁ ନ। ଦୁଃଖର କଥା ନାଇଁ କହନ, ଘରେ ମୋର କେହି ନାଇଁ ନ। ଦୁଃଖର କଥା ନାଇଁ କହନ, ଘରେ ମୋର କେହି ନାଇଁ ନ। ଉଦୁଲିଆ ଗଲା ମୋର ସିରି, ରଜା ହୋ ରଜା। ନାଇଁ କରେ ଆଉ ମୋର ଚାକିରି, ରଜା ହୋ ରଜା। ହେ, ମରିଯିବୁ, ମରିଯିବୁ। ଗୋଡ଼ ହାତ ଥାବ ରହୁନି। ହବ, କାମ କରି କରି ଗଲା ବେଲେ ତୋର କନିଆ ଉଜରିଆ ପଲାଲା ଯେ, କାହାର ସାଙ୍ଗେ ଗଲା? କାହାର ସାଙ୍ଗେ ଗଲା? କାହା ସାଙ୍ଗରେ ଗଲା କହିଲୁ? ଦଶରା ମାସେ ଗଲା। କହ, କହ, କାହା ସାଙ୍ଗରେ ଗଲା? ଆଜ୍ଞା, ଭାଇ ଗଇତା କରି ଗଲା। ଏ! ମଜା ଲାଗିଥିବ ନା? ହଁ। ଦଶରା ମାସେ ଗଲା। ଦଶରା। ଆଇଥିଲା ତାର ଭାଇ ଶଲା, କେନ୍ତା କରି ଫୁସଲେଇ ଦେଲା। ଆସିଥିଲା ତାର ଭାଇ ଶଲା, କେନ୍ତା କରି ଫୁସଲେଇ ଦେଲା। ଆଇଥିଲା ତାର ଭାଇ ଶଲା, କେନ୍ତା କରି ଫୁସଲେଇ ଦେଲା। ଆସିଥିଲା ତାର ଭାଇ ଶଲା, କେନ୍ତା କରି ଫୁସଲେଇ ଦେଲା। ତାର ସାଙ୍ଗେ ଗଲା ଉଜରିଆ ବାହାରି। ରଜା ହୋ ରଜା, ନାଇଁ କରେ ଆର ତୁମ ଲାଗି, ରଜା ହୋ ରଜା, ନାଇଁ କରେ ଆର ତୁମ ଲାଗି, ରଜା ହୋ ରଜା। ଆରେ, ଯେତେବେଳେ ତୋ ଶଳା ଆସିଥିଲା, ତୋ ଭାଇ, ସ୍ତ୍ରୀର ଭାଇ, ହେଲେ କୋଉ ମାସ ଥିଲା? ଦଶରା ମାସ ଥିଲା। ଦଶରା ମାସ। ଆଜ୍ଞା। ମୂର୍ଖ, ଆଜ୍ଞା। ତୁ ତ ଦେବଗଡ଼ିଆ ଲୋକ, ଜାଣିବୁ କଣ? ଆମ ଏପଟରେ ଦଶହରା ମାସରେ ଭାଇ ଜିଉନ୍ତିଆ କରନ୍ତି। ଭାଇ ଘଇତା କରି ଗଲେ। ତମର ଦେବଗଡ଼ ଆଡ଼େ ଭାଇ ଘଇତା କରସନ୍। ନା ମଜାକ ଉଡ଼ାବୁ ନା। ଦଶହରା ମାସରେ ସମସ୍ତ ଭାଇମାନେ ଭଉଣୀ ଘରକୁ ଡାକି ଯାଆନ୍ତି, ଭଉଣୀମାନେ ଆସିକି ଭାଇ ଜିଉନ୍ତିଆ କରନ୍ତି। ବେଲେ ଗଲା ତ ଗଲା ଆଜ୍ଞା। ହଁ। ଗଲା ତ ଗଲା, ଭାରି ଡେଞ୍ଜର ଆଜ୍ଞା। କଣ? କାଣା ହେଲା? ଆଜ୍ଞା, ଗାଈ ସିନେ ଜାନବା ଆଜ୍ଞା ଛୁଆର କଥା। ଆଚ୍ଛା, ଆଚ୍ଛା। ଷଣ୍ଢ ଜାନବା ଛୁଆର କଥା? ନାଇଁ। ଆଚ୍ଛା। ବେଲେ ଆଜ୍ଞା ଚାର ଯେ କେତେଟା ତୋର ଛୁଆ ପିଲା ବୋ? 6.5 ପିସ୍। ସାଢ଼େ ଛୁଆ ମୋର 6.5ଟା, ହଁ। ସେନୁ ନେଇ ଗଲା ଦେଢ଼ଟା। ଛୁଆ ମୋର 6.5ଟା, ସେନୁ ନେଇ ଗଲା ଦେଢ଼ଟା। ଛୁଆ ମୋର 6.5ଟା, ସେନୁ ନେଇ ଗଲା ଦେଢ଼ଟା। ସବୁ ଯାକ ଯଦି ନେଇ ଯାଇଥିତାନ୍, ସବୁ ଯାକ ଯଦି ନେଇ ଯାଇଥିତାନ୍, ଇହ ହେଇଥିତି ହେ ନୂଆ କରି, ରଜା ହୋ ରଜା, ନାଇଁ କରେ ଆରୁ ତୁମ ଲାଗି, ରଜା ହୋ ରଜା, ନାଇଁ କରେ ଆରୁ ତୁମ ଲାଗି, ରଜା ହୋ ରଜା। ହଇରେ। 6.5ଟା ବେଲେ କେନ୍ତା ର ତ, 7ଟା ହେସନ୍, 6ଟା ହେସନ୍, 5ଟା ହେସନ୍, କି 8ଟା ବି ହେଇଗଲେ। ତୁଇ 6.5ଟା କେନ୍ତା ହେଲା ହିସାବ କର ତ। 6.5। ବତା ତ, ବତା, ବତା। 1, 2, 3, 4, 5, 6। ସେଇଟା କଣ ରେ? ଏଟା କାଣା ବୋ ଏଟା? ଭଗବାନ ଚାହୁଁଛି। ଭଗବାନ ଚାହିଁଲା। ଓ, ତାର ମାନେ ଡେଲିଭରି ଅଛେ। ଡେଲିଭରି। ବେଲେ 1.5 ପିସ୍ ଧରିକିରି ଭାଗିଛେ। ଗୁଟେ ଛୋଟ। ଆଉ 5 ପିସ୍ ମତେ ଛାଡ଼ିଛେ, ଯେନ ହଇରାଣ ହଉଛେ ମୁଇଁ ଜାନିଛେ। ତୋତେ ପିସ୍ ଛାଡୁଥିଲା। ସେ ଆସିବ। ଆଜ୍ଞା। ଭାଇ ଜିଉନ୍ତିଆ ପରେ ଆସିବ। ଆସବା? ହଁ। ବେଲେ ଆସବା ତ? ହଁ। ହଁ, ହଁ। ଅଚିନ୍ତା, ଯାଅ। ଯା। ଭିକ୍ଷାଂ ଦେହି। ଭିକ୍ଷାଂ ଦେହି। ବେଲେ ମୁଇଁ ଏ ସଙ୍ଗେ ସଙ୍ଗେ ଯାଉଛେ। ରାମ ରେ, ରାମ ରେ, ରାମ ରେ। ଭିକ୍ଷାଂ ଦେହି। Who are you? ତାର ମାନେ? ତାର ମାନେ କାଣା? बाबा, तू के बो? मैं एक बाबा हूँ, बाबा जी हूँ, बाबा जी हूँ। तेरे को शूट कर देंगे। तू मर जाएगा। Oh my God. ए बाबा। हाँ। बाबा। हाँ। ए, ये मेरा दाढ़ी है। दाढ़ी है? हाँ। ये व्हाइट दाढ़ी है? हाँ। ये सब पक गया है। କଲର ନି ପାଇଲୁ? ନାଇଁ ପାଇଲା ହୋ। ଏ ବାବା। हाँ। ବାବା, କେନୁ ଆଇଛୁ ତୁଇ? मैं ମକ୍କା ମଦିନା। ମକ୍କା ମଦିନା? ହଁ। ବୋଇଲେ ମକା ଦୁଇ ଚାରିଟା ଆନି। ମକା ବାହାରିନି? ସହରର ନା। ଏ ବାବା, ବାବା, ବଢ଼ିଆ ହେଇଛେ। अरे, मैं बाल ब्रह्मचारी हूँ। बाल ब्रह्मचारी? हाँ। बिहा नहीं है? नहीं, शादीशुदा नहीं हूँ। बॉडी नहीं है? बाल ब्रह्मचारी बोलने से मैं बचपन से मैं साधु हो चुका हूँ। बड़ी कहाँ गया? हैं? बड़ी कहाँ गया? अरे, मैं जब शादी नहीं किया तो बड़ी तुम्हारा कहाँ आएगा? बेले तुई बिहा नहीं? ना। तोर छुआ पिला केतना है? जा, तुम्हारा राजा को बुलाओ, तुम्हारा राजा को बुलाओ। बेले तुई बिहा नहीं बाबा? अरे, इतना तू बकवास करता है, तेरे को अभिशाप दे दूंगा। ତୁଇ ମରିଗଲେ ରାକସ ବୁଢ଼ା ହେବୁ ତୁଇ। क्या? ଛୁଆ ମାନେ କେ। क्या क्या बोलता है ये? ଏ ବାବା। तुम्हारा राजा को बुलाओ। ମଣିବ। କଣ ହେଲା ଦରୱାନ? ଗୋଟେ ବ୍ରାହ୍ମଣ ବସେଇ ଆସିଛନ୍ତି। ବ୍ରାହ୍ମଣ ଆସିଛନ୍ତି? କିଛି ଭିକ୍ଷା, ତଣ୍ଡୁଳ ମାଗୁଛନ୍ତି। ଭିକ୍ଷା ଦେଲେ ସେ ଚାଲିଯିବ? ହଁ, ଚାଲିଯିବେ। ତାହେଲେ ଭଣ୍ଡାର ଗୃହରୁ ଯାଅ, ଭିକ୍ଷା ନେଇକି ଦେଇଦେବ। ଏ! ଭଣ୍ଡାରୀ ଘର କହିନି, ଆମ ଯୋଉ ଅଷ୍ଟରତ୍ନ ଯୋଉ ରଖା ହୋଇଛି, ଭଣ୍ଡାର ଗୃହ। ଭଣ୍ଡାର ଗୃହ। ହଁ। ଓ ବବାକେ 2-4 କିଲୋ ଡାଲି ଦେଲି, ଚାଉଳ ଦେଲି, ସାରୁ ମୁଢ଼ି, ଲେସୁନ ମୁଢ଼ି, ସାରୁ, ଲେସୁନ, ପିଆଜ, 1.5 ଲିଟର। ଲିଟର? ଆରୁ ଲୁନ୍ ଟିକେ ଅଧା ଲିଟର ଦେ। ଲିଟର। ଆଉ ବବାକେ ଅଣ୍ଡା ଦୁଇଟା ଦେ। ଏ ବବା। ହଁ। ଏ ବବା। ले ले, ले ले, ले ले। ये क्या है? ले ले। ये तेरा घर से लाया है? ये तेरा घर से लाया है? चाउल, दाल। तुम्हारा हाथ से मैं ग्रहण नहीं करूंगा। କାଣା ହେଲା, ମୋ ମୁହଁକେ ଲେସୁନ କରିଦେଲା ଯେ? ବବା, ତୁଇ ଭାରି ଡେଞ୍ଜର ବବା, କାଏ ବୋ? ତୁଇ ବିୟର ବୁଡ଼ା ପିଇଛୁ ଭାଇ। ଏ ବବା। अरे, तेरा राजा को बुलाओ। ବବା, ଚାଉଲ ପକେଇଦେଲୁ ଚିନ୍ତା ନି, ଡାଲ ପକେଇଲୁ ଚିନ୍ତା ନି, ଆଲୁ ପକେଇଦେଲୁ ଚିନ୍ତା ନି। ଉଡ଼େଇ ପାରବା ସେଟା? ବବା, ତୁଇ ଅଣ୍ଡା ଦୁଇଟା ଜୋର ଫଟେଇ ଦେଲୁ ଭାଇ, ବାପରେ ଅଣ୍ଡା। ହଁ, ଚାଟି ଦେଇଥା। ଛୋଲ ଝୁଲାଟା ନେଇଯା, ଦୁଆ ଦେଇଛି। ଆମଲେଟ ବନାବୁ। ଭାରି ଡେଞ୍ଜର ବବା। ଛୋଲା ଚାଟି ଦଉଛ ନା? ନୁନ୍ ଲାଗେନି ଆଉ। ଆଜ୍ଞା। କଣ ହେଲା? ବବା ଭାରି ଡେଞ୍ଜର ଅଛେ ଆଜ୍ଞା। ତୁମର ବି ବା, ମୋର ବି ବା, ଡବଲ ବା। ଆଚ୍ଛା। ଭାରି ଡେଞ୍ଜର ବାବା। କଣ କହିଲା? ଚାଉଲ ଦେଇଥିଲି। ହଁ। ଡାଲ ଦେଇଥିଲି। ହଁ। ଲୁନ୍ ମସଲା ଯାହା ଥିଲା ସବୁ ଦେଇଥିଲି। ଆଚ୍ଛା। ପକେଇ ଦେଲା ଚିନ୍ତା ନି ବବା, ଅଣ୍ଡା ଦୁଇଟା ଫଟେଇ ଦେଲା। ଚାଲ ଦେଖିବା ବ୍ରାହ୍ମଣ କୋଉ ଜାଗାରେ ଅଛି। ଆସନ୍ତୁ। ଅଷ୍ଟରତ୍ନ ଥାଲ ମୋ ହାତରେ ଆଣିଲୁ। ଏଇ ସମୟରେ ରାଜା ଆଜ୍ଞା ହସ୍ତରେ ତଣ୍ଡୁଳ ଧାରଣ କଲେ। ହେଲେ ଚାଲ ଦେଖିବା। ତଣ୍ଡୁଳ ସ୍ୱହସ୍ତେ ଘେନି ଚାଲି ଯାନ୍ତେ ନରମଣି। ଚାଲି ଯାନ୍ତେ ନରମଣି। ଏ ଚାଲି ଯାନ୍ତେ ନରମଣି। ଫକୀର ଛାମୁରେ ଯାଇ ମିଳିଲେ ବହନ, ମିଳିଲେ ବହନ ରାଜା, ମିଳିଲେ ବହନ, ମିଳିଲେ ବହନ ରାଜା, ମିଳିଲେ ବହନ। ଆହା ଦେଇ ତାଙ୍କୁ ସନମାନ, ରାଜା ପଶିଲେ ଶରଣ, ହେ ରାଜା ପଶିଲେ ଶରଣ, ହେ ରାଜା ପଶିଲେ ଶରଣ। ନିଅ ନିଅ ଭିକ୍ଷା ନିଅ। ବୋଇଲେ, ବୋଲିଣ ବୋଇଲେ ରାଜା, ବୋଲିଣ ବୋଇଲେ, ବୋଲିଣ ବୋଇଲେ ବୋଲା, ବୋଲିଣ ବୋଇଲେ। ବ୍ରାହ୍ମଣ ଗୋସାଇଁ, ମୋର ପ୍ରଣାମ ଗ୍ରହଣ କରନ୍ତୁ। ଆୟୁଷ୍ମାନ ଭବ। ଏଇ ଆପଣଙ୍କର ଅନ୍ନଦାନ ଆପଣ ଗ୍ରହଣ କରି ଖୁସିରେ ଚାଲି ଯାଆନ୍ତୁ ବ୍ରାହ୍ମଣ ଗୋସାଇଁ। ଗୋଟିଏ କାମ କରନ୍ତୁ ମହାରାଜ, ଆପଣଙ୍କର ସମସ୍ତଙ୍କୁ ଏଇ ସମୟରେ ବ୍ରାହ୍ମଣ ଗୋସାଇଁ କହିଲେ, ହଁ, ହଁ। ତୁ ଯଦି ସତ୍ୟନାରାୟଣ ଗୋଟେ କାମ କରନ୍ତୁ ମହାରାଜ। କଣ? ଆପଣ ଯଦି ସତ୍ୟନାରାୟଣ ପୂଜା କରିବେ, ହଁ, ପୂଜା ଦେବେ, ହଁ, ତାହେଲେ ମୁଁ ଏ ଭିକ୍ଷା ଗ୍ରହଣ କରିବି। ସେଇ ପୂଜା କିପରି? କିପରି? ହଁ। ମୋହନ ଭୋଗ, କଞ୍ଚା କେଳା, ପଞ୍ଚାମୃତ, ସାକର। ଚୁପ୍ your mouth. ବେଟା, କୁଠେଇରେ କହୁଛୁ? ଅଭିଶାପ ଦେଇଦେବି। ପଞ୍ଚାମୃତ। ପଞ୍ଚାମୃତ, ପଞ୍ଚାମୃତ। ପଞ୍ଚାମୃତ। ଦରବାନ! ଏ ପୀର ପୂଜା ମୁଁ କେବେ ହେଲେ କରିବି ନାହିଁ। ଆଦେଶ ଦିଅନ୍ତୁ ମଣିମା, ବର୍ତ୍ତମାନ ସଙ୍ଗେ ସଙ୍ଗେ ମୁଁ ସୁଟ୍ କରିଦେବି। ଶୀଘ୍ର ବ୍ରାହ୍ମଣକୁ ତଡ଼ି ଦିଅ ଆମର ସିଂହ ଦରଜାରୁ। Get out! Get out! ଭୁଲି ଗଲୁ କି ରେ ରାଜା, ଦେଖି ଏ ରଙ୍ଗ ଦୁନିଆ। ଭୁଲି ଗଲୁ କି ରେ ରାଜା, ଦେଖି ଏ ରଙ୍ଗ ଦୁନିଆ। 2.5 ଦିନର, 2.5 ଦିନର ପାଇଁ। ଭୁଲିଗଲୁ କି ରେ ରାଜା।